ሰኒ ዕላም ወሰኒ ማይሳም ሓይሳም ወሓይሳት መተቅብለትና ሰላመ ዲብ ቀድም እግል ለሰዓት ለዱልያም ለህሌና አኽባር ቀበት ዐድ ወኻርጅ ቀድምኩም ትሰልፍ አርእስ አኽባር። ሓክም እቅሊም ጋሽ በርካ ሰፊር መሐመድ ዐሊ ሕሩይ ፈዓልየት በርናምጅ ሽቁል ሰነት 2023 እቱ ለረከዘ ህድግ ወደ። ወጠንያይ ባንክ ደም እት ቀበት 9 ወርሕ ዝያድ 10,000 ኪስ ደም እብ ተበረዓት ረክበ። ዲብ አስማጥ ቅያስ ናይላ እት መአሰሳት ዓፍየት ለልትፈረጀ እማት ዐቦት አርአ። እት መንጠቀት ቀዛ ገብእ ለህለ ህጁማት ዮምማ እብ ለትደቀበ ቅያስ ለአተላለ ህላ። ጅምሁርየት ቻይና ወአውስትራልያ ዕላቀተን እት መጃል ትጃረት እግል ለአትሐሶስያ ትፋሀመያ። እትሓድ ኤውሮጳ እት ሩስያ መንዕ እግል ልትቀረር ክምሰልቱ ሐበራ። ተፋሲል አኽባር። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ ፈዓልየት በርናምጅ ሽቁል ሰነት 2023 ወሂራር በርናምጅ ዐማር እግል ታብዖት ለአመማ ህድግ ምን ዮም 31 ኦክቶበር አስክ 4 ኖቨምበር ወዳ። እታ እት ሙዴርያት ሞልቂ፣ ሻምበቆ፣ ጋሽ ለዓል፣ ገሉጅ፣ ስነይ ወሀይኮታ እተ ለገብአ ህድግ ሰፊር መሕሙድ፣ ለሀደፍ ፈዓልየት ናይላ ለልሰተት በርናምጅ ሽቁል እብ ዓመት፣ ሄራር በርናምጅ ዐማር ወሓለት ከደማት እጅትማዕየት ህይ እብ ፍንቱይ፣ ክምሰልሁመ እዳራት ሙዴርያት ምስል ኩሎም አጅህዘት ሕኩመት፣ ጀብሀት፣ ወጠንያይ መሓብር፣ አጅህዘት አምን ወቅዋት ድፋዕ እንደ ትመቃርሐ፣ ሰርጉሉ ለህለው ወራታት እንደ ጌመማ አፍካር ብሹል እግል ሓዚ ክምሰልቱ አፍሀማ። ሰፊር መሕሙድ እብ ተውሳክ፣ እብ ደረጀት እቅሊም ወሙዴርያት ለልሰተት በርናምጅ፣ እምበል ናይ መቅርሕ ናይ ክሎም አጅህዘት እግል ልትሰርገል ሰበት ኢቀድር፣ እዳርይን ርዝቅ በሸር ድዋራቶም እብ ዋጅብ እት ነዘሞት ወእት መቃርሖት ዶር ዐቢ እግል ለአግዱ ክምሰል ወጅብ አፍሀማ። ሙሻርከት እብ ተረቶም፣ እግል ሄራር ናይላ እብ መጃል መጃል ልትሰርገሎ ለህለው በርናምጃት ለሸርሕ ተቅሪር ሐቆ ለቀደመው፣ እት ፈዓልየት ለልትረአ መጋድዕ እግል ልርሄ፣ እብ ደረጀት ሙዴርያት ወእቅሊም እንደ ትካፈለው፣ ሕሉል እግል ልትባሰር፣ እት መትነፍዖት መአሰሳት ከደማት እጅትማዕየት ለህለ ሀመለ እግል ልትሓየስ፣ መትመዳድ ወነውዕየት መአሰሳት ተዕሊም መትሐሳር እግል ልግበእ እሉ፣ ክምሰልሁመ አስክ ተሐት ለልትከረ ሕድ ለሸብህ ህድግ እግል ልግበእ ለልብል አራእ ቀደመው። ባንክ ደም እት ሰልፋይ 9 ወርሕ ናይ ሰነት 2023 ዝያድ 10,000 ኪስ ደም እብ ተበረዓት አከበት። ዝያድ ተፋሲሉ ምን ሓምድ አቡበከር። ካፊ ወደማን ለቡ ደም እግል አከዶት ፈድል ለገአ ጅህድ፣ እት ሰልፋያም 9 ወርሕ ናይ 2023 ዝያድ 10,000 ኪስ ደም እብ ተበረዓት ክም ተአከበ ሜዲካል ዳይሬክተር ወጠንየት ባንክ ደም ዶክቶር ዮሃንስ ተኸስተ ሐበረ። ለዐለ 60,000 ኪስ ደም እግል አከቦት ክምሰል ዐለ ለሸርሐ ዶክቶር ዮሃንስ፣ ምስል መሕበር ወጠን መትበረዐት ደም እብ ምራድ ኖስ እብ መትዓዋን እበ ገአ ጅህድ ላኪን፣ 10,144 ኪስ ደም ተአከበ። እሊ ህዬ 13 ምእታይ ዝያድ ለስታት ክምቱ አትአመረ። እብ አሳስ እሊ ደዓም እት 9 ወሬሕ 74 ምእታይ ጠለብ ደም እስብዳልያት ዐድነ ምን ወጠንየት ባንክ ደም ልትአከብ እት ሀላ፣ እት ሰለስ ርቡዕ ናይ ሰነት 2023 እት 80 ምእታይት ክምሰል ዜዳ ዶክቶር ዮሃንስ እብ ተውሳክ ሸርሐ። እብ ተበረዓት ለልትአከብ ደም በቃዐቱ ወደማኑ እግል አከዶት ለትፈናተ መርመራታት ክምሰል ገብእ እሉ እት ሸርሕ ህዬ፣ እታ እብ ተበረዓት ለተአከበ ዝያድ 10,000 ኪስ እበ ገአ መርመራታት፣ ባሕ ኖጠት ባሕ 9 ምእታይት HIV ኤድስ፣ ባሕ ኖጠት 1 ምእታይት ስፌር ምን ኖዕ C፣ ባሕ ኖጠት 4 ምእታይት ስፌር ምን ኖዕ B ክም ትረከበ ወደሐ። ዶክቶር ዮሃንስ ደንጎባ ወጠንየት ባንክ ደም እብ ትሉሉይ እበ ገብእ እለ ናይ ከርስ ኦዲት፣ በቃዐት ጽበጠ እድንያይ ከብተ ክምሰል ቡ እት ለሐብር፣ ዕልብ ናይለ እብ ርቱብ ገበይ እብ ምራድ ኖሶም ደም ለልትበረዖ እግል ሊዚድ እብ መሰባል ልትከደም ክምሰል ሀለ ሐበረ። እት ሙዴርየት አስማጥ እዳሪን ሰብ ምህነት ዓፍየት ክምሰልሁመ እብ ደረጀት ሙዴርየት ለተአሰሰት ለጅነት ወብዕዳም ሰብ ሽርከት አጅህዘት እበ ለወደው አትፋዝዖት ቅያስ ወሊድ እት መአሰሳት ዓፍየት ለተአትናይት ፍገሪት ሰጅል ክምሰል ሀላ ተሐበረ። መስኡል መክተብ ዓፍየት እተ ሙዴርየት ነርስ በየነ ዑቅባስላሴ ምስል ኤሪና እተ ለወደያ ሙቃበለት፣ ፈሀም ሙጅተማዕ እት ዘይድ መጽእ ክም ሀላ፣ ደዓም እት ሰልፋያም 9 ወርሕ ለዐለ ቅያስ ወሊድ እት መአሰሳት ዓፍየት ምስል ናይ ዮም ዓመት ዲብ ትትዘከር አውርሐት ለልትረአ ለሀላ እብ 5 ምእታይት እንደ ዜዳ 75 ምእታይት ክምሰል በጽሐ፣ መታብዐት ቀደም ወሊድ ናይላ ወድያ እማት ቅያስ ህዬኒ እብ 85 ምእታይት እቱ ክምሰል ዜዳ ሸርሐ። ዮም ዓመት መርከዝ ዓፍየት ሐዲስ እት ሸጋሊ ክምሰል ትከሰተ ለሐበረ ነርስ በየነ፣ እግላት መርከዝ ዓፍየት አስነዳ ወመርከዝ ዓፍየት ኦሮታ ሌጣ ለልትሀየብ ለዐላ ከደማት እንደ ወሰዐ፣ ለሔሰ ከደማት እት አከዶት ዶር ለአገደ ክምሰል ሀላ ሐበረ። ዮም ዓመት ምን እስብዳልየት ከረን ለመጸው ሰብ ምህነት እበ ለወደወ ዐመልያት ዕንታት እት ሂበት ከደማት ዓፍየት ሴድያይ ዶር ክምሰል ለዐለ እግሉ እት ሸርሕ ህዬኒ እግል ልተላለ አትፋቀደ። ነርስ በየነ ዑቅባስላሰ ደንጎባ፣ ሙጅተማዕ ምን ንዋይት አዳም እብ ክሱስ ለልዓዲ ሕማማት ፈህሙ እንደ አዜዳ፣ ምን ለኢፈልሐ ሐሊብ ወለኢበሽለ ስጋ እግል ልትጀመል አትፋቀደ። እት ሙዲርየት አስማጥ ሰማን እዳረት ደዋይሕ ወ28 ዐዶታት ከምክም። ስካን ናቅፋ እት ሕፍዘት ማይ ወትርበት ወአትሳናይ ክጡጥ መዋሰላት እቱ ለረከዘ ወራታት ሰርግሎ ክምሰል ህለው ተሐበረ። ሙሻርከት እተ ለሀበው ሐብሬ፣ መናፍዕ ሕፍዘት ማይ ወትርበት እንደ ፈህመው፣ ትርበት ምን መትሸርሻር እግል ዳፍዖት መቅደረቶም እንደ አትመቃርሐው ሸቁ ክምሰል ህለው ሸርሐው። ህቶም እንደ አትለው፣ እሊ እብ መትዓዋን እዳረት ሙዲርየት ወፈርዕ ውዛረት ሐርስ ምነ ሐልፈ ወርሕ ማዮ እንደ አንበተ፣ ልትሰርገል ለሀላ ካድም ሽቅየት አሽረዐት ወአክረት ሐፊር እግል ሸትል ለገብእ ሕፈር ክምሰልሁመ፣ አትሳናይ ገበይ ረድምየት ክምሰል ሸምል እት ለሐብር፣ እብ ዋጅብ ልትሰርገል ክምሰል ሀላ ወደሐው። ገዲም ሙናድል ክፍሎም ዘርኣይ ተስፋጽዮን እት ዮም 1 ኖቨምበር ሰነት 2023 እት 67 ዕምሩ እብ ሕማም አስተሽሀደ። እት ወርሕ ኖቨምበር ሰነት 1975 እት ቅዋት ሸዕብያ ተሕሪር ኤርትርያ ለፈግረ ሙናድል ክፍሎም፣ እት መደት ንዳል ተሕሪር እት ጄሽ ቅታል አስክ እብ ደረጀት ቃይድ ፈሲለት ሐቆ ሕርየት ህዬ፣ እት ኮር 491 እብ ደረጀት ቃይድ ስርየት እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ገዲም ሙናድል ክፍሎም ዘርኣይ በዐል ፈራዕ ወአብ ክልኦት ውላድ ቱ። ዓደት ቀብሩ ህዬ እት ዮም 2 ኖቨምበር እት መቃብር ምሔርበት ዐድ ተከሌዛን ተመት። ውዛረት ድፋዕ እብ እስትሽሃድ ገዲም ሙናድል ክፍሎም ዘርኣይ ተስፋጽዮን ለትሰመዐ ሐዘን ዲብ ሸርሕ፣ እግል ዓኢለቱ ወመልህያም ንዳሉ ኤማን ወሰብር ለሀበኩም ትብል። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓደ። መርሐባ ብኩም እብ ድግማን። ዲብ አክባር ካርጅ ንትዓደ ህሌና። ምን ዮም 7 ኦክቶበር እት መንጠቀት ቀዘ እበ ገብእ ለሀለ ህጁማት ናይ ለትቀተለው ፈለስጢንይን ዕልቦም እት 10,000 እት ለሸእገ እቱ ለሀለ ወቅት፣ ዮምመ ለትደቀበ ህጁማት ክምሰል ገብአ ትሸርሐ። እበ ህጁም እትሳላት ተለፎናት ወኢንተርኔት ምን አትካረመ፣ እት ቀዘ ለዐለ እትሳላት ዝያድ ክምሰል ትመክረሀ ተቃሪር ሐበረው። እግል መዲነት ቀዛ እት ከርዶን ኡቱያ ክምሰል ሀላ ለሸርሐ ጄሽ እስራኤል፣ እት ቀበት 48 ሰዓት እግል ልራቅበ ክምሰል ቀድር ወግም ሃይብ ሀላ። እሊ ክእነ እት ሀላ፣ ጫድ እግለ እስራኤል ትወድዩ ለህሌት ህጁማት ትሉሉይ እንደ ዓረደት፣ ሰፊራ ክምሰል አፍገረት ትሸርሐ። ቀደም እለ ሆንዱራስ፣ ቦሊቭያ፣ ቺለ ወኮሎምቢያ ሕድ ለሸብህ ምስዳር ክምሰል ነስአየ ለልትአመር ቱ። እስራኤል እት መንጠቀት ቀዛ እበ ትወድዩ ለህሌት ህጁማት ምነ ለትቀተለው ፈለስጢንይን ዝያድ 3500 አጀኒት ክምሰልቶም ልትሸረሕ። እሊ ክእነ እት ሀላ፣ ሐረከት ሐማስ 24 ደባባት ወመካይን ጄሽ እስራኤል ክምሰል ደመረት ሐበረት። እብ ጀህት ብዕደት፣ ናይ ሉብናን ሕዝቡላህ እት አህዳፍ እስራኤል ወሱክ ህጁማት ሰዋሪክ ክምሰል አጅራት አትአመራ። ለህጁም ረድ ፍዕል ናይላ እስራኤል እት ሉብናን ትወድዩ ለህሌት ህጁማት ክምሰልቱ ለሸርሐ ሕዝቡላህ፣ ለምስዳር ይአትካረመት ምን ገብእ፣ ህጁማቱ ክምሰል ለአተላለ ወደሐ። እስራኤል እት መንጠቀት ቀዛ፣ ሉብናን ወሱርያ ትወድዩ ለህሌት ህጁማት፣ እግለ መንጠቀት ምግባይ ምፍጋር ጸሓይ እት ሸፍዕ ዐስከሪ እግል ልሽማማ ክምሰል ቀድር መኤምረት ዐስከርየት ፈርሀቶም ሸርሐው። ጅምሁርየት ቻይና ወአውስትራልያ ኢፋሎታይ ተእሲር ለዐለት እተ ዕላቀት እት መጃል ትጃረት ክምሰል በዲረ እግል ተአቅብል መዳሊት ክምሰል በን ሐበረያ። እሊ ለትሸርሐ ምን ዮም 5 ኖቨምበር እት ሻንጋይ ተገብእ ለሀላ እድንያ ኤክስፖ እተይ ተጃረት ሻርክ ለሀላ ረኢስ ውዘራእ አውስትራልያ አንቶኒ አልባኔዝ ምስል ውቁላም ሰብ መዝ ቻይና እታ ለወደዩ ህድግ ቱ። እተ ህድግ ጅምሁርየት ቻይና ወአውስትራልያ እት ፍንጌየን ለዐለ መንዕ ኖስ ኖስ እት መጃል ፈርያት እት አክፈፎት ክምሰል ከድመ አትአመረየ። አውስትራልያ ድድ ስያሰት ጅምሁርየት ቻይና ምስል ድወል ሙዳቅ ጸሓይ ምን ሸነከት ዕላቀት ክልኢተን ለድወል ክምሰል ተሐምረገት ተቃሪር ለአፍህሞ። ረኢስ ውዘራእ አውስትራልያ አንቶኒ አልባኔዝ ሐቆ ሰነት 2016 እት ጅምሁርየት ቻይና ዝያረት ወደ ለህላ ናይ ሰልፍ ሜርሓይ አውስትራልያ ቱ። እትሓድ ኤውሮጳ ምስል ሐርብ ዩክሬን እበ ልትጻበጥ እትሊ ሳምን እሊ እት ሩስያ ወሱክ መንዕ እግል ልቀርር ክምሰል ተሐበረ። እሊ መንዕ ሐዲስ እት ንድእ ጋዝ ጠቢዐት ወፔትሮል ክምሰልሁመ እግል ዝያድ 100 ውላድ ሩስያ አፍራድ ክምሰል ሸምል ረኢስ መፈወድየት አርባ ኦርሰላን ቫንዴር ላዮን፣ ረኢስ መፈወድየት ኤውሮጳ ኦርሳን ቫንዴር ላዮን አትአመራ። ለምስዳር እት ፍንጌ ክልኢተን ለጀሃት ለዐለ ክላፍ ለለአደቅብ ክምቱ ለሸርሐት ሩስያ፣ ሕድ ለሸብህ ምስዳር ክምሰል ለትነስእ እቱ ሸርሐት። እትሓድ ኤውሮጳ ሐቆ ሾፍ ዩክሬን እት ሩስያ 11 መረት መንዕ ክምሰል ቀረረት ለሐበረው ተቃሪር፣ ሩስያመ ረድ ፍዕል ክምሰል ሀበት እቱ ለአፍህም። ለእትሓድ እበ እት ሩስያ ነስኡ ለዐለ ምስዳራት ዝያድ 1.5 ትሪልዮን ዶላር ክምሰል ከስረ ተቃሪር እቅትሳድ ለሐብሮ። ከግድም ሓይሳም ወሓይሳት መተቅብለትና እግል እለ ሰዓት ላለዳላ አኽባር ዲብላ ትማም ህሌና። መታብዐትኩም ዲብ ሐምድ አርእስ አኽባር እንደ ቀረኮ እግል እሳረሕ ምንኩም። ሓክም እቅሊም ጋሽ በርካ ሰፊር ማሕሙድ ዐሊ ሕሩይ ፈዓልየት በርናምጅ ሽቁል ሰነት 2023 እቱ ለረከዘ ህድግ ወዳ። ወጠንያይ ባንክ ደም እት ቀበት 9 ወርሕ ዝያድ 10,000 ኪስ ደም እብ ተበረዓት ረክበት። ዲብ አስማጥ ቅያስ ናይላ እት መአሰሳት ዓፍየት ለልትፈረጀ እማት ዐቦት አርአ። እት መንጠቀት ቀዛ እበ ገብአ ህለ ህጁማት ዮምማ እብ ለትደቀበ ቅያስ ለአተላለ ህላ። ጅምሁርያት ቻይና ወአውስትራልያ ዕላቀተን እት መጃል ትጃረት እግል ለአትሐስያ ፈህመ። እትሓድ ኤውሮጳ እት ሩስያ ወሱክ መንዕ እግል ልቀርር ክምሰልቱ ሐበረ። ደሐን መዩ።